ଆଉ କାହା ବୋତଲରେ ତମ ବୋତଲରେ ଆଉ କାହା ବୋତଲରେ ଖାନା ବାପା ନାଇଁ ଆଉ କାହା ବୋତଲରେ ଦାଣ୍ଡ ବୋତଲରେ ଆଉ କାହା ବୋତଲରେ ଖାନା ବୋତଲରେ ଆଉ କାହା ବୋତଲରେ ଆଲମା ବୋତଲରେ ଆଉ କାହା ବୋତଲରେ ବୋ ବୋତଲରେ ଆଉ କାହା ବୋତଲରେ ଆଉ ଭାକୁ ହଁ ଖା ଭାକୁ ଅନାଦି ଆଉ କାହା ବୋତଲରେ ତମ ବୋତଲରେ ଆଉ ପାତି ହଁ ଅନାଦି ଆଉ କାହା ବୋତଲରେ ତାନେ ବୋତଲରେ ହଁ ତାନେ ବୋତଲରେ କାହ୍ନା ହଁ ଆଉ କାହା ବୋତଲରେ ଆଉ ମମ୍ମି मम्मी हो मम्मी मदर लगाई मम्मी बोतलरे ଆଉ କିଏ ମଞ୍ଜୁ ପତରେ मने वाले ଆଉ ଦୁସାଇ ବୋତଲରେ हाँ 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 अनड़ी क्या बोतलରେ ଖାଇବୁ वो जूते वाले ଦୁସାଇ ବୋତଲରେ हाँ ଆଉ କୋଉଠି ପଡିବ गाची मारा ନାଇଁ ପଡେ नहीं नहीं ସୁନା ଗାଡିଆରେ ପଡିବ କହୁଛି ସୁନା ଆଡେ ବହିଲା गाला एक डबल गले आना ଆରେ ତାକୁ ଗୁଅ ଗାଡିଆରେ ପକେଇଦେଲନି ଓଡାରେ ପଡିବୁ हाँ ଆଚ୍ଛା गले गले मुगुआ मुगु चुन बागु चुना आले बोले ଆଉ ତୁ ଗୋଆଡେ ପଡିବୁ हाँ ପଇଲୁ ଅଇଲ मन दवाई पड़ी। चुना ले फुंबुरा नीची गई बो बो फुंबुरा गई बाबा फुंबुरा गई